ན་རྒད་པོ་ཆོ་གིས་ད་ཤོ་རྒྱན་ལོ་བསྐུག་ད་རྒན་མོ་ཆོ་གིས་ཤོ་རྒྱན་བསྐུག་ནི་དེ་མོ་ཡང་ཡོད་གི། དེ་རྒན་མོ་ཆོ་གིས་ཡང་སྒོར་མོ་10 15 20 30 གི་དེ་ད་དེ་ཡང་ཧར་བྱིན་ཡང་ཚུར་བླངས་ཡང་ཧར་སོང་། ནམ་ཚ་དེ་ཐམས་ཅད་པོ་ནམ་ཚ་དུས་ཚོད་དེའི་ནང་སྒོར་མོ་10 ཀ་ཟིག་གི་ནང་ཟ་དེ་བསྡད་ཡོད་ནི་དེ་མོ་དེ་ཨ་ཡེ་ཆོ་གི་ནང་ན་ཡང་ན་དེ་ཡོད་ནི་རེད། ཁྱེད་ཅག་གི་ནང་ན་ཡོད་ཤས་ཆེ། ད་དེ་ཅང་དོན་དག་ཅི་ག་ཡོད་ནི་མ་རེད་ནི་དེ། དེའི་རག་ད་རང་གི་མ་ཎི་ཚིག་ཁ་གཅིག་གཉིས་རེ་བཏོན་ནས་བསྡད་ན་དེའི་དགའ་གི་ནི་དེ། ད་དེ་མོ་མི་ཡེད་ཀྱི། དེ་རིང་ང་ཅག་གིས་དེ་ཁས་ལེན་དམ་བཅའ་ཡེད་ར་ནི་ཡིན་ནི། དེ་ཁྱེད་ཅག་གིས་ཁས་ལེན་ཡེད་དོ་ནི་ཞིག་གིས་ནི་ཁས་ལེན་ཡེད་དགོས། དེ་མ་ཡོང་མ་འཆུག་ཅིག་ཨོ་ཡ། ཁས་ལེན་ཡེད་ནི་ཐམས་ཅད་པོ་ང་ཅག་གིས་ཉི་མ་དེ་རིང་ནས་བཟུང་སྟེ་ད་ཤི་མ་སོང་གི་བར་དུ་ངས་ཤོ་རྒྱན་མི་སྐུག་སེམས་ཐག་གོར་མོའི་རྡོ་ཡིན་བསམ་མས་ཁས་ལེན་ཡེད་དོ་ནི་ཆོ་གིས་ད་ཆོ་གིས་ལག་པ་ཁྱོག་ག་ཤོག་དོ་ནི་ཐམས་ཅད་པོ་ཡར་ལག་པ་ཁྱོག་ག་ཤོག་ཨོ་ཡ། ཨོ་ད་བཟང་གི། ད་མར་ར་ཞོག་ག་ཐོངས། ཨོ་ད་དེ་གི་ང་ཅག་གིས་ཁས་ལེན་མང་བོ་ཡེད་ད་དེ་གི། ད་དེ་གི་ད་རེས་ཐ་མ་རྔ་མ་དེ་གི་ཁས་ལེན་གཅིག་ཡེད་རྒྱུ། དེ་གི་ད་མཇུག་མཐར་ན་ཁས་ལེན་གཅིག་ཡོད། ཁས་ལེན་གཅིག་དེ་ཡང་དོ་རྒྱུ་ཟིག་ཡིན། ཅང་མི་དོ་རྒྱུ་ཟིག་དེ་གི་ཅང་མེད། སླ་མོ་ཟིག་ཡིན། ཨོ་ཡ། ཆི་ཟིག་རེད་ཟེར་ན་ཁས་ལེན་ཡེད་རྒྱུ་འདི་ཤ་མི་འཆའ་རྒྱུ་བོ་དེ་ཁས་ལེན་རེད། ད་ནི་ཡིན་ན་ཤ་མི་འཆའ་རྒྱུ་དེ་རྩ་བ་ནས་མི་འཆའ་རྒྱུ་དེ་མ་རེད། ཁྱེད་ཅག་གིས་སྐྲག་མི་དགོས། ཨོ་ཡ། དེ་ན་ཆི་རེད་ཟེར་ན་སླ་མོ་སླ་མོ་དེ་གི་ད་ཟླ་བ་གཅིག་གི་ནང་ང་ད་ཁྱེད་ཅག་གིས་དུས་ཆེན་དྲུག་ཟེར་ཡི་དེ་མོ་ཟེར་བ་གི། དེ་དུས་ཆེན་དྲུག་ཁས་བླངས་འོང་ན་ད་སྐྱིད་ད་རེད། བཟང་གི། ད་ནི་ད་མ་མཐའ་ངོ་མ་བོ་དེ་དེ་གི་ད་དེ་གི་15 ད་ཚེས་པ་15 ད་གནམ་གང་། ད་དེ་གཉིས་ཀ་དེ་ཡིན། དེའི་ཐོག་ཁྱེད་ཅག་གིས་ཆ་དོ་ཆུང་དོ་གྱིས། མ་མཐའ་དེ་དེ་ཡིན། ད་དེ་གཉིས་ཀ་དེ་ཤ་ཟིག་མི་འཆའ་རྒྱུ་བོ་གྱིས། འོ་དེ་ཟིག་གྱིས། ད་དེ་མི་དོ་རྒྱུ་ཅང་མེད་གི། དེ་གི་ད་ང་ཅག་གིས་ཟླ་བ་གཅིག་གི་ནང་ང་ཉི་མ་གཉིས་ཤ་མི་འཆའ་རྒྱུ་བཟོས་ན་དེ་ད་མི་དོ་རྒྱུ་ཅང་མེད་གི། དེ་རིགས་ཡིན་ན་ཚེས་པ་15 གི་ཉིན་པར་དེ་གི་ད་ཤ་མི་འཆའ་རྒྱུ་གྱིས། དེ་གི་གནམ་གང་གི་ཉིན་པར་དེ་གི་ད་ཤ་མི་འཆའ་རྒྱུ་གྱིས། དེ་གྱིས། ད་དེའི་ཐོག་ག་གལ་ཏེ་ད་རུང་དོ་བསམ་ན་ཁྱེད་ཅག་གིས་ད་ཅི་ཡིན་ན་ཆོག་ནི་རེད། དཔེར་ན། ལོ་གཅིག་གི་ནང་ཡིན་ན་དེ་གི་ད་ང་ཅག་གི་བོད་གི་དེ་གི་ད་རེས་བོད་ལོ་ཟེར་ན་ལྷ་ས་གི་ལོ་ཐོ་འདི་ཟེར་ནི་རེད་བོ། ཁྱེད་ཅག་གིས་དེ་གི་ད་འདིའི་མཚོ་སྔོན་ཕྱོགས་ནས་མར་ར་ཅིག་དེ་གི་ད་ལོ་གསར་ན་རྒྱ་ལོ་རྒྱ་ལོ་ཟེར་གི་འདུག་གི། ད་དེ་རྒྱ་ལོ་མ་ཟེར། ང་ཅག་གི་བོད་ལ་ལོ་གསར་ཡོད་ནི་རེད། བོད་ལ་ལོ་ཐོ་ཡོད་ནི་རེད། དེ་གི་ང་ཅག་གི་བོད་གི་རིག་གནས་ཡོད་ནི་རེད། ད་ཅི་ང་ཅག་ག་མེད་ན་དེ་རྒྱ་ལོ་དེ་གི་ཟེར་དགོས་ནི་རེད། ད་བོད་ལ་རྩིས་ཡོད་ནི་རེད་ནི། དེ་ན་ལྷ་ས་གི་ལོ་ཐོ་འདི་གང་ན་ཡིན་ན་བཙོང་རྒྱུ་ཡོད་ག། ཁྱེད་ཅག་གིས་ལྷ་ས་གི་ལོ་ཐོ་དེ་ལོ་རེ་ལོ་རེ་བཞིན་དུ་ཉོས། ད་དེའི་ཐོག་ནས་དེ་གི་ཆད་ཡོད་ན་ཆད་ཡོད་ནི་རེད། ལྷག་ཡོད་ན་ལྷག་ཡོད་ནི་རེད། ཟླ་ལྷག་ཡོད་ན་ཟླ་ལྷག་ཡོད་ནི་རེད། ཟླ་ལྷག་མེད་ན་ཟླ་ལྷག་དེ་ད་ང་ཅག་གི་བོད་གི་གཅིག་གྱུར་གི་རྩིས་ཡིན་ནི་རེད་ནི། ད་ཕན་ཆོད་དགོན་པ་ཡིན་ན་འདྲ། མང་ཚོགས་ཡིན་ན་འདྲ། ད་ང་ཅག་གི་ལོ་གསར་ཟིག་ཡིན་ན། དུས་སྟོན་ཟིག་ཡིན་ན། ཆི་ཟིག་ཡིན་ན་ཁ་སང་ངོ་དེ་གི་ད་ལྷ་ས་གི་རྩིས་འདིའི་ཐོག་བ་ཅིག་གི་འགྱོ་ག་ཞིག་དེ་ཅི་ད་འདི་ང་ཅག་གི་རིག་གནས་ཡིན་ནི་རེད། ཡོད་ནི་རེད་ནི། དེ་ཡིན་ན་དེ་གི་ད་དེ་མི་ཡེད་དེ་དེ་གི་རྒྱ་ལོ་རྒྱ་ལོ་ཟེར་ནི་མི་དགོས། ངས་རྒྱ་ལོ་ཟེར་ན་ཅིག་བཙོག་པ་ཟིག་རེད། དེ་གི་དེ་ཟེར་ན་ཅིག་སྡུག་པོ་ཟིག་རེད། དེ་ཟེར་ནི་མིན། ད་ནི་དེ་གི་ད་དེ་ང་ཅག་གི་བོད་གི་དེ་གི་ས་ཆ་ལ་བོད་གི་རྩིས་གི་གཙོ་བོ་ཡེད་དགོས་ནི་རེད། བོད་གི་རྩིས་ང་ཅག་གི་བོད་གི་མཐོ་སྒང་གི་དེ་གི་གནམ་གཤིས། ད་དེ་འཕྲོ་དུས་ཚོད། ཞིང་རྨོ་མི་རྨོ། ཕྱུགས་ཟོག་འཚོ་མི་འཚོ། འདི་ཚོ་ཚང་མ་དེ་ནི་དེ་གི་རྒྱ་གི་རྩིས་གི་ནང་ནས་ཡོང་དགོས་ན་ཡོང་དཀའ་ནི་རེད། དེ་གི་རྒྱ་གི་རྩིས་ཟེར་གྱི་དེ་རྒྱ་ནག་གི་རྩིས་ཟིག་རེད། དེ་ང་ཅག་གི་བོད་གི་མཐོ་སྒང་གི་རྩིས་ཟིག་མ་རེད། ད་ལྷ་ས་གི་རྩིས་འདིའི་ནང་ན་ང་ཅག་གི་མཐོ་སྒང་གི་དེ་གི་ད་རྩིས་རེད། བོད་གི་ཞིང་འབྲོག་གི་འཚོ་བ་དང་འབྲེལ་རེ་བསྡད་ཡོད་ནོ་རེད་ནི། དེ་གི་དེ་ཡེད་དགོས་རེད། ད་ཕན་ཆོད་ཐམས་ཅད་པོ་ནི་ད་ལོ་གསར་ཡིན་ན་ཟླ་ལྷག་ཡིན་ན་ཅིག་ན་དེ་ཅི། ལྷ་ས་གི་དེ་གི་ལོ་ཐོ་ནང་ལྟར་དུ་ཡེད་དགོས་རེད། ད་དེ་ཡིན་ན་ལྷ་ས་གི་ལོ་ཐོ་ནང་ལྟར་དུ་བྱས་ནས། དེའི་དེ་གི་ཟླ་བ་རེ་རེ་བཞིན་གི་ཚེས་པ་15 ད། དེ་གི་ད་རེས་ཚེས་པ་30 ཐམ་པ། འོ་དེ་གཉིས་གཉིས་པོ་དེ་ད་ཁྱེད་ཀྱིས་དེ་གི་ད་རེས་ད་ཤ་མི་འཆའ་རྒྱུ་དེ་གྱིས་ད། དེ་མི་དོ་རྒྱུ་ཟིག་ཅང་ཅང་མེད་གི། ད་དེ་མི་དོ་རྒྱུ་མེད་གི། ད་དེ་ཅང་ཕན་ཡོན་ནི་ཡོད་ད་ཟེར་ན་ཕན་ཡོན་ཡོད་ནི་རེད། དེ་གི་དཔེར་ན་ང་ཅག་གི་ཟླ་བ་གཅིག་གི་ནང་ཉི་མ་གཉིས་རེད། ད་དེ་སོགས་གི་ཁྱེར་འོང་ན། ལོ་གཅིག་གི་ནང་ད་ཉི་མ་24 རེད། ད་རུང་ཟླ་ལྷག་འོང་ན་26 རེད་འགྱོ་འདྲི། ད་ཨ་ཏོ་ཟླ་བ་གཅིག་རེད་ཀྱང་ག་ལོ་གཅིག་གི་ནང་དེ་སོགས་འོང་ན། ད་ལོ་གཅིག་གི་ནང་དེ་གི་ད་རེས་ད་ཟླ་བ། ད་རེས་ལོ་གཅིག་གི་ནང་ན་ཟླ་བ་གཅིག་ག་ཤ་མི་འཆའ་རྒྱུ་ཨ་ཏོ་རེ་ཡོང་གི། ད་དེ་སོགས་གི་ཁྱེར་འོང་ན་དེ་གི་ད་ལོ་འུ་ཟིག་ལོ་80 ཟིག་སོང་དུས་ད་ལོ་གཅིག་ག་དེ་གི་ད་ཤ་མི་འཆའ་རྒྱུ་འདྲ་བོ་རེད། ད་དེ་མོ་དེ་མོ་ཡིན་ན་མ་གཏོགས་པ་དེ་གི་བཀོད་པ་ཡོད་ནི་མ་རེད། དེ་ཅིག་དེ་གི་མ་དོ་ན་དེ་རིགས་ཡིན་ན་དེ་གི་དེ་བཟང་གི། ད་དེའི་ཐོག་ག་གལ་ཏེ་དོ་ན། འོ་ད་ང་ཅག་གི་བོད་གི་ལོ་ཐོ་ད་རེས་ལྷ་ས་གི་ལོ་ཐོ་བོ་ད་རེས་ལྟར་དུ་བྱས་ནས། ཟླ་བ་དང་པོ་དེ་ལོ་གསར་གི་ཟླ་བ་རེད། རྒྱ་ལོ་ལོ་གསར་མ་ཟེར། དེ་གི་བོད་གི་ལོ་གསར་རེད། དེའི་ལོ་གསར་གི་ཟླ་བ་དང་པོ་ནས་དེ་གི་ཚེས་པ་15 ཚེས་ 1 ནས་ 15 གི་བར་དུ་ད་སངས་རྒྱས་གི་ཆོ་འཕྲུལ་གི་དེ་གི་དུས་ཆེན་རེད་ནི། དེའི་ཐོག་དེ་དེ་གི་ད་གལ་ཏེ་དོ་ན་དེ་གི་ཚེས་པ་1 ནས་ཚེས་པ་15 གི་བར་དུ་ཤ་མི་འཆའ་རྒྱུ་ཟིག་ཡོང་དོ་ན། ད་དེ་ཤིན་ཏུ་ནས་ཀྱང་དགེ་སྡིག་བྱེ་བ་འབུམ་འགྱུར་གྱི་ཕན་ཡོན་ཆེ་གི། ད་དེ་དེ་གི་དོ་མི་དོ་བལྟས་དོ་ན་དོ་ནི་རེད། མ་དོ་ན་དེ་ད་ཡིན་ད་མིན་ད་ཅང་དོ་དགོས་ཟེར་ནི་མ་རེད། དེ་གཅིག་རེད། གཉིས་རེད། དེ་གི་ད་ཟླ་བ་བཞི་པ་ད་ཁ་རྩང་དེ་རིང་ང་ཅག་གི་མགོ་ཐོག་གི་ཟླ་བ་འདི་རེད་གོ། འདི་ཟླ་བ་བཞི་པ་རེད། ང་ཅག་གི་བོད་ཟླ་བཞི་པ་རེད། འདིའི་ཟླ་བ་འདིའི་ཚེས་པ་1ནས་ཚེས་པ་15གི་བར་དུ། ཁྱད་པར་དུ་སང་ནངས་ཚེས་པ་8ནས་15གི་བར་དུ་ད་སངས་རྒྱས་གི་དུས་ཚོད་དུས་ཆེན་མང་བོ་ཟིག་འཛོམས་ནས་བསྡད་ཡོད་ནི། ཐོག་བརྩེགས་ལོག་བསྡད་ཡོད་ནི་རེད། དེ་ཡིན་ན་ཡང་དགེ་སྡིག་བྱེ་བ་འབུམ་གྱི་གྲས་དེའི་ཟླ་བ་ཚེས་1ནས་ཚེས་པ་15གི་བར་དུ་ཡང་དེ་གི་ད་རེས་ད་ཤ་མི་འཆའ་རྒྱུ། དེ་གཉིས་བར་དུ་ཨེ་ཡོང་གི། དེ་ཅིག་དེ་གི་དེ་ཟླ་བ་གཉིས་རེད། དེ་ནས་ད་ཟླ་བ་དྲུག་པ་གི་ནི་དེ་གི་ཚེས་པ་5། ད་རེས་ཚེས་པ་4གི་ཉིན་པར་སངས་རྒྱས་ཤཱཀྱ་ཐུབ་པས་ཆོས་འཁོར་བསྐོར་བའི་དུས་ཆེན། ཡང་དགེ་སྡིག་བྱེ་བ་འབུམ་གྱི་གྲས། དེ་ཡིན་ན་དེའི་ཚེས་པ་1ནས་ཚེས་པ་15གི་བར་དུ་དེ་གི་ད་དེའི་ཐོག་དེ་གི་ཤ་མི་འཆའ་རྒྱུ་ཟིག་ཨེ་ཡོང་གི། དེ་ཡོང་ན་ད་དེ་གི་དེ་མི་འདྲ་བ་བཟང་གི། དེ་རེད། དེ་ནས་དེའི་ཧ་ར་དེ་གི་ད་སང་ནངས་དེ་གི་བོད་སྟོན་ཁ། ཡང་བོད་གི་དེ་གི་ཟླ་བ་དགུ་པ་ནས། ཟླ་བ་དགུ་པའི་དུས་འགྲོ་དེ་གི་ནང་དུ་ཟླ་བ་དགུ་པའི་ཚེས་22གི་ཉིན་པར་སངས་རྒྱས་ལྷ་བབས་ཀྱི་དུས་ཆེན་རེད། དེའི་ཉིན་པར་དེ་གི་དེ་ཉིན་པར་ཟླ་བ་ཡར་ངོ་མིན་མར་ངོ་ཡིན། ཚེས་པ་16ནས་ཚེས་པ་30ཐམ་པ་གནམ་གང་གི་བར་དུ་ད་ཤ་མི་འཆའ་རྒྱུ་ཟིག་ཨེ་ཡོང་གི། དེ་གལ་ཏེ་ཡོང་སོང་ན་ད་ལོ་གཅིག་གི་ནང་ཟླ་བ་གཉིས་ཤ་མི་འཆའ་རྒྱུ་ཡོང་སོང་རེད། དེ་ད་ཤིན་ཏུ་ནས་ཀྱང་བཟང་གི། འོ་ཡ། ད་དེའི་ཐོག་གཅིག་དེ་གི་ད་ལོ་རེ་ལ་གཅིག་དེ་གི་ལོ་གཉིས་ཤ་མི་འཆའ། ལོ་གསུམ་མ་ཤ་མི་འཆའ་ཟེར་ནི། ད་མྱི་ཚེ་མགོ་གང་ང་ཤ་མི་འཆའ་ཟེར་ནི། དེ་མོ་ད་འབྲོག་པའི་ནང་ན་ཡིན་ན་མང་གི། ཞ་ཡི་ལོ་ཉུང་ཞིག་གི་ནང་མཚོན་ན་ད་ཁྱེད་ཅག་གི་ས་ཆ་འདི་ཚོ་གཅིག་དེ་གི་ད་ག་འདྲའི་ལམ་ཁ་རེད། དེ་གི་འདི་རླངས་འཁོར་གི་ལམ་ཁ་ནས་འདམ་ལྡུམ་བུ་འདྲ་དེ་མོ་ཉོ་རྒྱུ་ལོན་ནི་རེད། དེ་གི་མི་སྐྱོན་གི། ཤིང་ཏོག་འདྲ་འབྲུ་རིགས་གང་ན་ད་འབྲོག་ཐོག་དེ་མོ་གི་ནི་དེ་གི་ཅིག་ས་མགོ་སྐུག་དེ་མོ་ཡིན་ནི་མཚོན་ན་ནི། ད་ཅིག་ལོ་ཚེ་གཅིག་ག་ནི་ཤ་མི་ཟ་ནི་ཟེར་ནི་དེ་མོ་ལོ་ཉུང་གི་ནང་ནས་མང་བོ་ཡོང་གི། ད་དེ་ཚོ་འུ་ཐུག་བསམ་གྱི། སྐབས་ལས་དཀའ་ངལ་ཆེ་རྒྱུ་རེད་བསམ་གྱི་དེ་མོ་ཡོད་གི། ད་ཡིན་ནའང་ཁུར་ཅིག་གི་དེ་གི་ད་དམ་བཅའ་རང་རང་གི་མོས་པ་རེད། དེ་གི་དེ་རིགས་རེད། ང་ཅག་གི་ནང་ནས་དེ་མོ་སྐབས་ལས་མེད་གི། དེ་ལྟ་ཡིན་ན། དེ་ངས་དགེ་འདུན་པ་ཟེར་ནི་མིན། དགེ་འདུན་པ་ཁྱེད་ཀྱིས་རྗེས་མ་ག་ལེ་ག་ལེ་ཤ་རྩ་བ་ནས་མི་གསོད་རྒྱུ། ད་དེ་མོ་ཡོང་མི་ཡོང་དེ་གི་ལྟ་དགོས་ནི་རེད། དེ་གི་དེ་ངས་དེ་རིང་མི་སྐྱ་ཕོ་མོ་ཟེར་ནི། ད་དེ་མོ་ཟིག་གི་དེ་གི་རབ་ན་ཨང་དང་པོ་ཟིག་ཡོང་ན་དེ་གི་ད་ལོ་གཉིས་ལོ་གསུམ་ཆེ་ཡོང་ན་འདྲ་མིན་བཅོ་རྒྱུ་རེད། ད་དེ་ངས་དེ་རིང་དགོས་ཟེར་གི་མེད། འབྲིང་འབྲིང་ཟིག་ཡོང་ན་ལོ་གཅིག་གི་ནང་ཟླ་བ་གཉིས་རེད། ད་དེ་ཡང་དགོས་ཟེར་གི་མེད། དེ་ན་ཆི་ཟིག་དགོས་ཟེར་གོ་ཟེར་ན་ད་དགོས་ཤག་ཤག་ད་ཟླ་བ་གཅིག་གི་ནང་ཉི་མ་གཉིས། འོ་གཉིས་ཡིན། དེ་གི་ད་དེ་ཡན་ཆོད་ད་དོན་ན་དེ་གི་ཁྱེད་ཅག་གི་ཕྱིན་ན་སྐྱིད་ད་རེད། དེ་ཉི་མ་གཉིས་པོ་དེ་གལ་ཏེ་ཚེས་པ་ནོར་སོང་ན་དེ་གི་གནད་འགག་མེད། དཔེར་ན་དེ་རིང་ཚེས་པ་15ཡིན་ན་དེ་གི་ད་དེ་རིང་ནོར་ནས་དེ་རིང་14ཡིན་བསམ་མི་ཤ་ཟོས་བཞག་ན། ད་དེ་གནད་འགག་མེད། སང་ཉིན་དེ་གི་ཉི་མ་གཅིག་ག་མ་ཟ་ད་དེ་གི་ཆོག་གི། ཡང་དེ་རིང་15ཡིན་ན་དེ་རིང་བརྗེད་སོང་ན། བརྗེད་སོང་ངས་ཤ་ཟོས་བཞག་ན་དེ་གནད་འགག་མེད་གི། ད་སང་ཉིན་ཉི་མ་གཅིག་ག་མི་ཟ་རྒྱུ་བོ་ཡིན་ན་དེ་གི་དེ་ཆོག་གི། འོ་ཡ། ད་དེ་མོ་ཡིན། དེ་འདྲ་བ་ཟིག་གི་ད་ང་ཅག་གི་ཚེས་པ་ལོ་ཐོ་ལ་ཆད་ལྷག་ཡོད་ནི་རེད། ཆད་ལྷག་ཡོད་དེ་དེ་རིང་དེ་འཕྲོ་དེ་གི་ཚེས་པ་15མེད་ཀྱི་ཟིག་གི་ལོག་བཏང་ན་ཆི་དགོས་ཟེར་ན། དེ་ཡིན་ན་ཚེས་པ་14གི་ཉིན་པར་དེ་གི་ད་ཤ་མི་ཟ་རྒྱུ་ཅིག་ད་དེ་གི་ཆོག་ནི་རེད། ཡང་ལྷག་མོ་ཡོད་དེ་15གཉིས་ཡོད་དེ་བསྡད་ན་ཆི་དགོས་འགྲུབ་ཟེར་ན། དེ་ཡིན་ན་15ལྔ་བ་གི་ཉིན་པར་དེ་ཤ་མི་ཟ་རྒྱུ་ཅིག་ད་རྗེས་མ་གི་ཉིན་པར་ཤ་ཟོས་བཞག་ན་དེ་གི་ཆོག་ནི་རེད། འོ་ད་དེ་རིགས་ཡེད་ཀྱིན་དེ་གི་དེ་ཟིག་དགོས་གི་མ་གཏོགས་པ་ང་ཅག་གི་ཤ་འདི་ཟོས་ན། འོ་ཡ། ད་ངོ་མའི་ངོ་མ་བཤད་ན་དེ་འཕྲོ་དེ་གི་ད་རུང་དུ་བ་འཐེན་རྒྱུ་དང་ཆང་འཐུང་རྒྱུ་ལས་ཀྱང་དེ་གི་ད་རེས་ད་འདི་ཉེས་པ་ཆེ་ཡོད་གི། ཆི་རེད་ཟེར་ན་དུ་བ་འཐེན་ཆང་འཐུང་ན་ང་ང་རྒྱལ་ངན་སོང་ལྷུང་གི་མ་གཏོགས་པ་སེམས་ཅན་གི་སྲོག་ལ་གནོད་པ་མི་འགྱོ་ག། འོ། ཤ་ཟ་རྒྱུ་དེ་གི་ད་སེམས་ཅན་གི་སྲོག་ལ་ཧ་ར་ཐད་ཀ་ཐད་ཀར་དེ་གི་སེམས་ཅན་གི་སྲོག་ལ་ད་གནོད་པ་འབྲེལ་བ་རེད། དེ་ངས་ཤ་ཟ་རྒྱུ་ད་ཤན་པ་གི་སེམས་ཅན་གི་སྲོག་བཅད་རྒྱུ་གཉིས་ཀ་ད་ཧ་ར་ཐད་ཀར་དེ་གི་ད་འབྲེལ་བ་གི་ལོག་བསྡད་ཡོད་ནི་རེད། དེ་མོ་རེད། སངས་རྒྱས་ཤཱཀྱ་ཐུབ་པས་དེ་གི་ད་རེས་ད་མདོ་གི་ནང་ན་གསུངས་ཡོད་ནི་རེད། འོ་ཡ། ད་ཤ་ཟོས་ན་ཆི་ཡིན་ཟེར་ནས་ན་སྐྱེ་བ་ཕྱི་མ་སྟག་གཟིག་སེང་གེ། འོ་ཡ། ད་སྤྱང་ཀི་འཕར་ར་དེ་མོ་གི་ནི་དེ་གི་ད་སྐྱེ་བ་ལེན་ན་གསུངས་པ་གི། དེ་གི་ད་ངོ་མ་ཡོད་ནི་རེད། དེ་གི་དེའི་སྐྱེ་བ་ཟིག་ལོང་བ་ཞོག་ད། ཡ་ད་དེ་རིང་ང་ཅག་གི་དེ་གི་ད་ཁྱ་འདྲ་དེ་མོ་དེ་གླག་འདྲ་དེ་མོ་ཟིག་གི་སྐྱེ་བ་ལོང་བ་ཞོག་ད། ད་འདི་ཨ་བྲ་ཆི་མོ་ཟིག་མི་ཟ་གི། འོ་ཡ། ད་དེའི་ཚེ་གཅིག་པོ་དེ་དེ་གི་ད་མ་ཎི་དེ་གི་ཕྲེང་སྐོར་གཅིག་མ་དགོས། ད་མ་ཎི་རྡོག་པོ་ཟིག་འདོན་ཤེས་ནི་མ་རེད། ཡང་ནས་ཡང་དུ་སེམས་ཅན་གི་སྲོག་བཅད་དེ་འདི་རིགས་ཅིག་ད་ཉི་མ་གཅིག་གི་ནི་དེ་གི་ཉི་མ་གཅིག་གི་སྡུག་ཁ་དེ་གི་ད་ངན་སོང་བ་ལྷུང་འགྱོ། དམྱལ་བ་ལྷུང་འགྱོ་བ། དེ་མོ་ཟིག་རེད། དེ་གི་ད་ཤ་ཟོས་ན་དེ་གི་ཉེས་པ་ཆེ་གི་རེད། ད་ང་ཅག་ག་ད་སྔ་ཡན་ཆོད་ཡིན་ན་བོད་གི་ནང་ན་ད་ཁག་ཡོད་ནི་མ་རེད། བོད་གི་བླ་མ་ཆ་གིས་གསོད་ནི་རེད། གྲྭ་བ་ཆ་གིས་གསོད་ནི་རེད། མི་སྐྱ་ཕོ་མོ་གསོད་ནི་རེད། ཆི་བ་ཁག་མེད་ནི་རེད་ཟེར་ན་ད་ང་ཅག་གི་བོད་པ་མཐོ་སྒང་རེད། འགྲིམ་འགྲུལ་སྟབས་མི་བདེ་གི། ང་ཅག་གི་བོད་གི་ས་ཆ་ན་དེ་གི་ད་ཤིང་ཏོག་ཡིན་ན་འདྲ་གི། ད་རེས་དེ་གི་འདི་ལྡུམ་བུ་ཡིན་ན་དེ་མོ་མང་བོ་མི་སྐྱེ་གི། འོ་ཡ། དེ་འདེབས་རྒྱུ་གི་ལག་རྩལ་དེ་ཡང་ཡོད་ནི་མ་རེད། དེ་མོ་རེད། ད་ད་འདྲ་ནི་མ་རེད། ད་དེ་གི་འགྲིམ་འགྲུལ་སྟབས་བདེ་གི། ང་ཅག་གི་བོད་གི་ས་ཆ་ལ་ཡིན་ན་དེ་འདྲ་བཙོང་རྒྱུ་ཡག་གི་མིན་ན། ང་ཅག་གི་དཔེར་ན་ད་དེ་གི་ དྲོད་ཁང་ཅན་པོ་དེ་ལས་ཡི་ད་ནི་དེའི་ནང་ང་དེ་གི་བཏབ་བཞག་ན། ད་ཆི་འདྲ་འདྲའི་དེ་གི་ད་ས་མཐོ་ས་དེ་གི་ས་འཁྱག་ས་དེ་མོ་ཡིན་ན། ད་ནི་ད་དེའི་ནང་ང་རྒྱ་ཡར་ར་སྐྱེ་གི་ལྡུམ་བུ་དེ་ཆ་དེའི་ནང་སྐྱེ་གི། དེ་གི་དྲོད་ཁང་གི་ནང་བཏབ་ན། ད་སྒེར་གི་དེ་གི་བཏབ་ན་དེ་མོ་རེད། དེ་གི་ད་ཁ་སང་དེ་རིང་ང་ཆོ་ད་མི་འདྲ་གི། དེ་གི་ཅིག་དེ་གི་ད་ང་ཆོ་གི་བསྒྱུར་བཅོས་རྒྱག་ར་ནས་བསྡད་རྒྱུ་འདྲ། ཚོགས་ཤིང་དུས་ལ་བབ་པའི་དགེ་འདུན་པ་རྣམས་ཀྱི་ཤ་རྩ་བ་ནས་མི་ཟ་གི། ད་མང་ཚོགས་ཀྱི་ཤ་དེ་གི་ད་ཉུང་ཟ་ཡེད་གི། འོ་སེམས་ཅན་གི་སྲོག་ལ་སྲུང་སྐྱོབ་ཡེད་གི། འོ་ད་དེ་ད་ང་ཆ་ག་དེ་གི་ཡག་པ་ཟིག་ཆ་རྐྱེན་འཛོམས་མི་བསྡད་ཀྱག་གི། ད་གནའ་ཟིག་ག་སྤྱི་ཚོགས་རྙིང་བའི་རིང་གང་ཟིག་ག་འདི་བཟས་ན། ད་དེའི་ཐ་ཚོད་ནས་ཀྱང་ནི་དེ་གི་ངོ་མ་བཤད་ན་མི་ཟ་ནོ་མི་ཟ་ནི་རེད། ད་ང་ཆ་གི་ས་ཆ་འདི་མཚོན་ན་ཞབས་དཀར་ཚོགས་དྲུག་རང་གྲོལ་བའི་ཡན་གི་ད་བླ་མ་ཟིག་མེད་ཀ། དེ་གི་ཁྱེད་ཀྱིས་བསམ་བློ་ཐོངས་ད། ང་ཆ་གི་རྙིང་མའི་བཤད་ན་རྙིང་མའི་བླ་མ་ཟིག་རེད། གསར་མའི་བཤད་ན་གསར་མའི་བླ་མ་ཟིག་རེད། གསར་རྙིང་རིས་མེད་ཀྱི་བླ་མ་ཟིག་རེད། བླ་མ་གྲུབ་ཐོབ་གཅིག་གི་ངོ་གདོང་བ་ད་ཁོང་ཡན་གི་བླ་མ་ཟིག་དེ་གི་ང་ཆ་གི་ཞབས་དཀར་ཚོགས་དྲུག་རང་གྲོལ་ད་མི་ཐུབ་གི། ད་འདི་ཐུབ་གི་ཟིག་འཇོག་དགོས་ན། འཇོག་མི་ཐུབ་ཀ། དེ་མོ་ཟིག་རེད། ད་དེ་གི་དེའི་ཤ་གི་ཐོག་ཆི་འདྲ་སོང་མ་གི། ཁོང་གི་ཤ་མི་གསོ་ག། འོ་ཡ། དེ་འདྲ་བ་ཟིག་གི་ང་ཆ་གི་དེ་གི་ད་ཧ་དེའི་ཁམས་ཕྱོགས་ནས་ཉག་བླ་པདྨ་བདུད་འདུལ་ཟེར། ད་སྐུ་ཚེ་དེའི་ཐོག་ནས་འཇའ་ལུས་ཐོབ་སོང་ནོ། ད་དངོས་གནས་དྲང་གནས་རྩོད་མེད་པོ་ཡིན་ནི་རེད། དེ་གི་དེ་མོ་ཟིག་རེད། ད་ནི་དེ་གི་ད་དེའི་དེ་འདྲ་དེ་གི་དེ་ཤ་དེ་གི་མི་གསོ་ནི་མ་ཚད། ཁོང་གི་གསུང་འབུམ་གི་ནང་ན་ད་ལྟ་ཡང་ཡོད་ནི་རེད། ཤ་ཟོས་ནི་ཉེས་དམིགས། ཤ་ཟོས་ནི་ཉེས་དམིགས་ཆི་མོ་སོང་མ། དེ་མོ་ཟིག་རེད། དེ་གི་དེ་མོ་རེད། ད་ནི་ད་ཡིན་ན་ཡང་ང་ཆ་གི་ཅིག་དེ་གི་མང་ཚོགས་ད་ནི་དེ་གི་ད་བླ་མ་དེ་གི་གྲྭ་བ་སྤྱི་ཁྱབ་གི་ཅིག་དེ་གི་ད་ཁོར་ཡུག་གི་དབང་གི་ནི་ཅིག་དེ་གི་ད་སྔ་ཡག་པ་ཟིག་མ་ཡོང་ནི་རེད། ད་ཡོང་གི་ནི། ད་ཡོང་ན་ད་ང་ཆ་གི་བསྒྱུར་བཅོས་རྒྱག་ར་འདྲ་ནི། ད་ཁྱེད་ཅག་གི་མི་སྐྱ་ཕོ་མོ་ཡིན་ན་མ་ར་ཉུང་ཟ་ཟིག་ཅིག། དེ་བས་རྩ་བ་ནས་མ་ཟ་ཟེར་གི་མེད། ད་ཁྱེད་ཅག་གི་དོ་ནི་མ་རེད། དོ་ནི་མ་རེད། དེ་གི་མི་ཟེར། ད་ཁྱེད་ཅག་གི་སྒེར་གི་ནི་དོ་གི་ཟེར་ཡི་ཁས་ལེན་ཡིན་ན་ད་སྐྱིད་ད་རེད། དེ་གི་ཅིག་མ་ཡེད་ཟེར་གི་མེད་གི། ད་ང་ཆ་གི་དགེ་འདུན་པ་གི་ད་རྩ་བ་ནས་མི་ཟ་རྒྱུ་ཟིག་ཡིན། དེ་རིམ་གྱིས་རིམ་གྱིས་བརྩོན་ནས་འགྱོ་འོ་ནི་རེད། ད་ང་ཆ་གི་ཉིན་ཚིག་ཉིན་པར་དེ་གི་ད་ཤ་མ་ཟོས་ན་མུ་གེ་འདྲ་དེ་གི་ཤི་ཡི་དེ་གི་ཤི་ཅི་འདྲ་ཡི་ཡོང་ནས་ནི་ད་དཀའ་མོ་ཡིན་རྒྱུ་རེད། དེ་ཉིན་པར་ཅིག་དེ་འདྲ་དེ་གི་དཀའ་མོ་རེད། ད་ཁྱོད་མུ་གེ་ཤི་ན་ཤི་བ་ཞིག་ག་ཞོག་ཟེར་དགོས་ན་ཅིག་ཁི་ཅིག་ཟིག་དཀའ་གི། དེ་གི་དེ་དཀའ་གི། དེ་འདྲ་དེ་གི་ཅིག་ནད་ངན་པ་འདྲ་ན་ཡི། ད་ངོ་མ་བཤད་ན་ཤ་གི་དེ་འདྲ་དེ་གི་ནད་མི་ན་རྒྱུ་ཅིག་ག་མེད་ཟེར། ཁ་སང་དེ་རིང་གི་དེ་གི་སྨན་གསོ་རིག་གསར་བའི་ཐོག་ན་དེ་ཟེར་གོ་འདྲ། ད་ནི་ད་སྨན་པ་ཆ་ག་ལ་ལ་དེ་ཅིག་དེ་གི་ད་ནད་ན་ནི་རེད། ཅིག་ཤ་ཟ་དགོས་གི་ཟེར་ནི་རེད། ཟེར་ནི་ཡོད་གི། དེ་མོ་ཡིན་ན་ངོ་མའི་ནད་འདྲ་ན་ཡོང་ངེ་ལུས་པོ་སྡུག་སོང་ན། ཡ་ད་སྨན་པ་གིས་ཟ་དགོས་གི་ཟེར་ན་དེ་དུས་ཤ་ཟོ་ཞོག། ཤ་ཟོས་ཡི་ཡ་ར་དེ་གི་དྲག་ཚར་དུས་དེ་ད་ཡང་མི་ཟ་རྒྱུ་ཅིག་ཁས་ལེན་བྱེད་ཞོག། ཡ་ད་དེ་མོ་ཡེད་ཀྱི་ནི་དེ་གི་དེ་ན་ཤ་གི་ཐོག་དེ་ང་ཆ་གི་ཅིག་ཁི་ཅིག་ཟིག་གཟབ་གཟབ་དགོས་གི་ནི་མི་ཉན་གི། སེམས་ཅན་གི་སྲོག་དེ་ད་ཁྱེད་ཆ་གི་དེ་གི་ཡིན་ན་དེ་གི་ཅི་བས་ཀྱང་ཅིག་དེ་གི་འཛེམ་དགོས་ནི་རེད། རེད། ད་ནི་ང་ཆ་གི་དགེ་འདུན་པའི་ཤ་མང་བོ་ཟོས་དེ་རིགས་ད་ནི་ན་ད་དགའ་བོ་དགའ་མོ་ཅིག་གི་སེམས་ཅན་གི་སྲོག་འཛེམ་ལུགས་ལོན་ནི་མ་རེད། ད་སྒྲུབ་པ་འདོན་དགོས་འདྲ། ཉི་ཤུ་ན་འདོན་དགོས། དགེ་འདུན་པ་གི་དེ་གི་དགོན་པ་གི་འཚོགས་དགོས། འཚོགས་དེ་མོ་འཚོགས་དགོས། ད་དེ་ཤ་དགོས་ན་ད་ཤ་དེ་གི་སེམས་ཅན་མ་བཤས་ན་གང་ནས་ཡོང་དགོས་ནི་རེད། དཔྱིད་ཀ་མ་ར་ཤི་གི་བསྡད་ནི་ཏག་ཏག་དེ་གི་ཡ་ར་དེ་འདྲ་ཁྱེར་འོང་ཟེར་ན་དེ་ནི་ཡོད་ད་ཡོད་རྒྱུ་མ་རེད། ཆ་ག་འདོན་རྒྱུ་འཚོགས་རྒྱུ་ཚང་མ་དཔྱིད་ཀ་ཏག་ཏག་ཅང་མ་རེད། ད་ནི་དེ་མི་རེད། ཡ་ད་དེ་རིང་ཅིག་འཚོགས་ར་ནི་ཉིན་པར་སེམས་ཅན་ཟིག་ཤི་ཁ་ཉན་ན་བསམ་ན་དེ་ནི་ཤི་ཁ་ནི་མི་ཉན། ད་དེ་རིགས་ཡིན་ཟིག་གི་དེ་གི་རེད་ནི་མ་རེད་ནི། དགེ་འདུན་པ་རྣམས་གི་དེ་གི་དེ་ལ་དེ་གི་ད་འབད་བརྩོན་ཡེད་གི་ཡོད་ནི་རེད། ང་ཆ་གི་འབད་བརྩོན་དེ་གི་རིམ་གྱིས་རིམ་གྱིས་འགྱོ་ནི་རེད། དེ་གི་ཁྱེད་ཅག་གི་ཤ་ཉུང་ཟ་ཡེད་དགོས། དེ་ཡིན་ན། ད་ང་ཆ་གི་དེ་གི་རན་ནི་ཡིན་ན་གོ་གི། ཁྱེད་ཅག་གི་གཟབ་གཟབ་ཅིག་གོ་ག། ད་ང་ཆ་གི་ད་སྔ་ཡན་ཆོད་དེ་འདྲ་དེ་གི་ད་སེམས་ཅན་གི་སྲོག་བཅད། ཤ་ཟོས། རང་གི་ཤ་ཟ་རྒྱུ་ཁྲག་འཐུང་རྒྱུ་གི་དོན་དག་ག་སེམས་ཅན་གི་སྲོག་དེ་མོ་ཟིག་བཅད་ནི་རེད། འོ་ཡ། ད་དེ་རིང་ནས་བཟུང་སྟེ་ནི་དེ་གི་ད་ཅིག་ཆེན་པོ་ཅང་མ་ཡོང་ན། ད་ནི་དེ་གི་ད་ཉི་མ་གཅིག་ལ། ཟླ་བ་གཅིག་གི་ནང་ཉི་མ་གཉིས་བོ་དེ་ 15 ནང་བ་ད་དེ་ད། འོ་ཡ། ད་ངས་མི་ཟ་བསམ་གྱི། ད་འདི་ངས་ད་སྔ་ཡན་ཆོད་ཅིག་དེ་འདྲ་དེ་གི་ད་སེམས་ཅན་གི་དེ་གི་རང་གི་ཤ་ཟ་རྒྱུ་ཁྲག་འཐུང་རྒྱུའི་དོན་དག་ག་སེམས་ཅན་གི་སྲོག་བཅད་ནས་དེའི་སྡིག་པ་མི་དགེ་བ་དག་པའི་དོན་དུ་ཡིན་བསམ་གྱི། ད་ནི། འོ་ཡ། ད་ཕན་ཆོད་ནས་དེ་འདྲ་དེ་གི་ད་སེམས་ཅན་གི་སྲོག་བཅད་ནས་དེ་ཅིག་དེ་འདྲ་ཤ་ཟ་ནི་ཁྲག་འཐུང་ནི་དེ་མོ་གི་སྐྱེ་བ་དེ་འདྲ་དེ་གི་ད་མི་ལེན་རྒྱུ་དེ་གི་སྨོན་ལམ་འདེབས་རྒྱུ། ད་དཔེར་ན་བླ་མ་ཟིག་ག་ཞུ་བ་ཟིག་འབུལ་དགོས་ན། དཔོན་པོ་ཟིག་ག་ཞུ་བ་ཟིག་འབུལ་དགོས་ན། ད་དུང་འོ་ད་ཡ་ར་ཁ་བཏགས་ཟིག་འཇོག་རྒྱུ་རེད། དེ་ཚོ་ཁ་མ་འདྲ་བོ་ཡིན་བསམ་མི་ཁྱེར་འོང་ད་ནི་དེ་གི། འོ་ཡ། དེ་མོ་ཟིག་གི་ཐོག་ནས་ནི་དེ་གི་ད་དེ་རིང་ཁྱེད་ཅག་གི་འདི་མི་དོ་ཅི་ཟིག་མ་གི། དེ་གི་ད་འདི་མི་དོ་གི་བསམ་ན་མ་ཡིན་ན་ཆོག། ཁྱེད་ཅག་གི་དེ་གི་མ་ཡིན་ན་ཆོག། ད་ནི་འདི་མི་དོ་ཅི་ཟིག་མ་གི། དེ་ཡིན་ན་ད་ང་ཅག་གི་ད་སྔ་ཡན་ཆོད་དེ་གི་ད་དེ་མོ་ཤ་ཟ་ཁྲག་འཐུང་དེ་མོ་མང་བོ་ཞིག་གི་བསྡད་ནས་དེ་གི་སྡིག་པ་མི་དགེ་བ་དེ་དག་པའི་དོན་དག་ཉི་མ་དེ་རིང་ནས་བཟུང་སྟེ། ཨོ་ཡ། ད་ཤི་མ་སོང་གི་བར་དུ་དེ་གི་མི་གི་ཤི་ཅི་ཡོང་ན་ངས་ཟེར་གི་མེད། ད་རེད། ད་དེ་འདྲ་དེ་གི་ན་ཡི་དེ་མོ་རེད་སོང་ན་དེ་ཅང་ཟེར་གོ་ནི་མ་རེད། ད་ནི་ད་དེ་ཁྱེད་ཅག་གི་ཉི་མ་གཅིག་ཅན་པོ་ད་དེ་ཅང་མི་ཡོང་གི། མི་སྐྱོན་གི། ད་འོ་དེ་གི་དེ་ཡིན་ཟིག་གི་ནི་མྱི་ཚེ་མགོ་གང་གི་རང་གང་དེ་ནི་དེ་གི་ད་ངས་དེ་གི་ཟླ་བ་གཅིག་གི་ཉི་མ་གཉིས་པོ་དེ་ནི་དེ་གི་ད་ཤ་མི་ཟ། ཤ་མི་ཟ་ནི་མ་ཚད་དེ་གི་ད་དེའི་ཤ་མི་ཟ་ནི་དེ་གི་སྡོམ་པ་དེ་བཞེས་ནི་ཡིན་བསམ་མི་དེ་གི་དེ་ཁས་ལེན་དམ་བཅའ་ཡེ་དོན་ནི་ཐམས་ཅད་པོ་ད་ལག་ཁ་ཁྱོག་ཤོག། ཟླ་བ་གཅིག་ག་ཉི་མ་གཉིས་ཟེར་ནི་རེད། སླ་མོ་ཡིན་ནི་རེད། དེ་གི་ལག་ཁ་ཁྱོག་ཡ་ར་ཆ་གི། འོ་ཡ། ཟླ་བ་གཅིག་ག་ཉི་མ་གཉིས་རྐྱང་བ་རེད། འོ་ད་མ་ར་བཞག་ཐོངས། འོ་ཡ། དེ་གི་ད་བཟང་གི། ད་ང་ཞིག་གི་ཁས་ལེན་མང་བོ་ཡེ་ད་དེ་གི་དེ་མོ་ཟིག་མ་གཏོགས་པ་དེ་གི་ད་རེས་ད་ཁས་ལེན་དེ་གི་ཅང་དེ་གི་གནས་སྐབས་སུ་མ་ཁི། དེ་ཡིན་ན་ངས་ད་རེས་མི་སྐྱ་ཕོ་མོ་རྣམས་ཀྱིས་སྤྱོད་པ་མི་དགེ་བ་བཅུ་བོ་སྤང་། དགེ་བ་བཅུ་བོ་སྒྲུབ་ཟེར་གྱི་དེ་ཡིན། ད་དགེ་བ་བཅུ་བོ་སྒྲུབ་ཀྱི་ཅི་བྱ་ག་མཚམས་མ་འདྲ་སྡོད། དེ་གི་ཕན་ཆོད་ནས་ནི་དགེ་བ་སྒྲུབ་ཆ་ཏོ་ཆུང་དོ་ཅི། ད་མི་དགེ་བ་བཅུ་བོ་སྤང་རྒྱུ་བོ་དེ་གི་ད་རེས་ད་སེམས་ཅན་གི་སྲོག་གཅད་རྒྱུ་གི་གཙོ་བོ་ཡེ་ས་ཟིག་གི་ནི། ད་རང་རང་ཚོ་ཚོ་ཅིག་དོ་ཆང་ཟེར་གྱི་མ་གི་ད་རྐུ་འདི་མོ་འདི་ནི་དེ་གི་ཕན་ཆོད་གི་ག་ལེ་ག་ལེ་དེ་གི་ད་སྤང་ཆ་ཏོ་ཆུང་དོ་ཅི། དེ་ཅི་ད་ནི་དེ་གི་ད་དེ་གི་མ་ཆོག་པ་དེ་གི་ཅང་མེད་གི། དེ་མོ་ཟིག་ཡིན་ན་དེ་གི་ང་ཅག་གི་ཚེ་འདིའི་ཐོག་ལ་ཡིན་ན་རང་རང་སོ་སོ་དེ་གི་ཅིག་དེ་གི་ད་ཁ་གསོ་རྒྱབ་འགེབས་ཡག་པ་ཟིག་ཡོང་ནི། འོ་ཡ། མནར་སྐུག་ཚོགས་ངན་ཡང་ཅང་མེད། བདེ་མོ་སྐྱིད་པོ་ཟིག་གི་ཐོག་ནས་ད་མྱི་ཚེ་མཇུག་རྫོགས་འགྱོ་ནི། ད་མཇུག་རྫོགས་པའི་འོག་ཏུ་ནི་སྐྱེ་བ་ཕྱི་མ་ཡིན་ན་ད་ནི་ད་རང་རང་སོ་སོ་ཅིག་རབ་ན་སངས་རྒྱས་ཀྱི། དེ་ཚོ་དཀའ་མོ་རེད། མ་ཡོང་ན་ད་ནི་དེ་གི་ད་བདེ་བ་ཅན་གི་ཞིང་ཁམས་མ་སྐྱེ་རྒྱུ་དེ་ངོ་མས་རང་གི་སྒོར་སྒོ་བཙུགས་ན་དེ་དཀའ་མོ་སྐྱག་རྒྱུ་ཙམ་མ་རེད། ད་དེ་ཡོང་རྒྱུ་ཟིག། ད་དེ་མ་ཡོང་བཞག་ན་ད་ནི་དེ་གི་ད་ངན་སོང་གསུམ་དེ་ད་མི་སྐྱེ་སེམས་ཐག་གོ་མོར་རྡོ། དེ་ནས་དེ་གི་མྱི་ལུས་ཟིག་ལོན། དེ་ནས་ཡང་ཆོས་བ་བཞེངས་ངེ་ད་རིམ་པ་བཞིན་དུ་དེ་གི་ད་གོང་ནས་གོང་དུ་འགྲོ་རྒྱུ། ད་དེ་མོ་ཟིག་ཡོང་སེམས་ཐག་གོ་མོར་རྡོ་ཡིན་ནི་རེད་ནི། དེ་དེའི་ཐོག་ཨ་ཆི་ཞིག་ཡིན་ནི་དེ་གི་དེ་བརྩོན་འགྲུས་ཀྱིས་ད་ང་ཅག་ག་དེར་དགའ་གི་མ་གཏོགས་ཚེ་འདི་མེད་ནི་ཚེ་ཕྱི་མ་མེད་ནི་དེ་མོ་ཟིག་གི་མི་དགའ་གི། ཚེ་འདི་ཡང་ཡོད་ནི་ཚེ་ཕྱི་མ་ཡོད་ནི་ཟིག་གི་དེ་གི་དགའ་གི། ཁྱེད་ཅག་གི་མང་ཚོགས་གི་དཔལ་འབྱོར་གོང་འཕེལ་ཡེད་དགོས་ནི་རེད། མ་ཡེད་ཟེར་གི་མེད། འཚོ་བ་དེ་འཕྲོ་དེ་གི་ཆུ་ཚོད་ཡར་ར་ཇེ་བཟང་འགྱུར་དགོས་འདྲི། དེ་འགྱོ་མི་དགོས་ཟེར་གི་མེད། འཛམ་བུ་གླིང་གཅིག་པོ་ཡར་རྒྱས་འགྱོ་ན་ང་ཅག་ག་འགྱོ་ལུར་དགོས་དགོས་འདྲི། འོ་དེ་གི་མང་ཚོགས་གི་དེ་འཕྲོ་དེ་གི་ད་སྤུས་ཀ་མྱི་སྤུས་ཡིན་ན་འདྲ། དེ་འདྲ་བ་ཟིག་གི་རིག་གནས་ཡིན་ན་འདྲ། ཆ་ག་ཇེ་བཟང་འགྱུར་དགོས་གི། དགོས་ནི་རེད། ད་ཡིན་ན་ང་ཅག་གི་རྐུ་རྒྱུ་སྣོག་རྒྱུ་བསད་རྒྱུ་དེ་མོ་གི་ཐོག་ནས་ཡར་རྒྱས་འགྱོ་རྒྱུ་ཡོད་ནི་མ་རེད། འགྱོ་དོན་ནི་ཡང་མ་རེད། འགྱོ་དོན་ན་ཡང་ཉི་མ་གཉིས་གསུམ་ཟིག་ག་སོང་ན་དེ་དོན་དག་ཡོད་ནི་མ་རེད། ཡོ་ཡ། ད་དེ་རིགས་ཡིན་ཟིག་གི་ནི་ཚེ་འདི་ཕྱི་ཐམས་ཅད་པོ་ལ་བདེ་མོ་ཟིག་ཡོང་རྒྱུ་བོ་དེ། དེའི་ཐོག་བ་ཆེ་གི་དེ་གི་ད་བསམ་བློ་བཏང་དགོས། ད་དེ་ཡིན་ན་ཁ་སང་དེ་རིང་ཉི་མ་གཉིས་ང་ཅག་གི་དུས་ཚོད་ཐུང་ཐུང་ཟིག་རེད། ད་དུས་ཚོད་ཐུང་ཐུང་ཟིག་གི་ནང་ད་ཐམས་ཅད་པོ་ཁས་ལེན་འདྲ་ཡག་ཡེད་ཐལ། དེ་གི་ད་དགེ་བསྙེན་གི་སྡོམ་པ་བཞེས་ཀྱི་མེད་ཟེར་གྱི་མེད། གང་སོ་གང་ན་ཡིན་ན་དེ་གི་ཡག་གི་བཟང་ཐལ། དེ་འཕྲོ་དེ་གི་ད་རིང་ང་ཅག་གི་དེ་གི་ད་འདིའི་ཇོ་སྐོར་གི་སྡེ་བ་གོང་མ་ད་འོག་མ་གཉིས་ཀྱི། དེ་འཕྲོ་དེ་གི་ད་རིང་ད་འདི་ཆ་གི་དེ་གི་ད་གཡང་ཤར་སྡེ་བ་བརྫིས་བརྫིས་ཡོད་ནི་རེད། ང་ཅག་གི་ཀ་གཡང་ང་བཞག་གཡང་བརྫིས། ཤར་བཞག་ཤར་བརྫིས། འོ་དེ་ཡིན་ཟིག་གི་དེ་གི་འདིའི་སྡེ་བ་རེད། དེ་གི་འདི་གཉིས་ད་སྡེ་བ་ཡར་མར་འདི་སུ་ཡིན་ན་ད་ནི་དེ་གི་ད་བརྒྱ་ཆ་50་རེ་མར་ཇེ་ཉུང་ང་མངགས་ཀྱི། ད་དེའི་ཐོག་ནས་ཚོ་ཧར་གི་ཡིན་ན་ད་ནི་གོམ་གང་མདུན་སྤོས་ཡེད་ཁྱེར་འོང་ཆ་དོ་ཆུང་དོ་ནི་མར་ཇེ་ཉུང་ང་མངགས་ཀྱི། དེ་འདྲ་བ་ཟིག་གི་ནི་སྒོ་ཁ་གི་ཤེས་བྱ་ཅན་ཡིན་ན་ཇེ་ཉུང་ང་མངགས་ཀྱི། དེ་ཁས་ལེན་ཡེད་ཡོད་ནི་རེད། དམ་བཅའ་ཡེད་ཡོད་ནི་རེད། དེ་ཁས་ལེན་ཡེད་དམ་བཅའ་ཡེད་དུས་ད་རྒད་པོ་ཆ་གི་ཡང་ལས་ཀ་ཁི་ཅི་མི་ལས་ཁ་མེད་ཡིན་ནི་རེད། ཁྱེད་ཀྱི་ལས་ཀ་ཟིག་ལས། ཆ་གི་ངལ་རྩོལ་ཟིག་རྒྱོབ། དེ་རིགས་ཅིག་ད་ནི་དེ་གི་ད་ང་ཅག་གི་འདི་ཕྱི་ཐམས་ཅད་པོ་ལ་དེ་གི་བདེ་མོ་སྐྱིད་པོ་ཡོང་གི། དེ་གི་ད་བཟང་ཐལ། ང་ཅག་གི་ཉི་མ་གཉིས་པོ་ལ་དེ་གི་ཆོས་ཁྲིད་བཤད་ཀྱི་ད་འདི་ཆ་ག་ཡང་ཤིན་ཏུ་ནས་ཀྱང་ཡག་ཐལ། དེ་གི་ཁྱེད་ཅག་གི་ཡང་གཟབ་གཟབ་ཡེད་དེ་གི་ཉན་ཐལ། དེ་གི་དེ་མོ་རེད། དེ་ཡིན་ཟིག་གི་ནི་དེ་གི་ད་ང་ཅག་གི་བསྔོ་བ་ཡེད་རན་སོང་དྲན་ནི། ད་བསྔོ་བ་ཡེད་ལུགས་ནི་ད་ནང་བཤད་རྒྱུ། དེ་ཡིན་ན་དེ་གི་བསྔོ་བ་ཡག་པ་ཟིག་ཡེད་ད་ནི་དེ་གི་མཇུག་རྫོགས་འགྱོ་དགོས། དེ་འཕྲོ་རྔ་མ་བུད་ཚར་དུས་ཧར་ར་འགྱོ་དུས་སྐོར་བ། ངས་ད་ནང་ཡང་ཁ་སང་ཡང་བརྫིས་ཡོད། ད་རླངས་འཁོར་འཕྲུལ་རྟ། འོ་འདི་ཚོ་རང་རང་སོ་སོའི་འགན་ཡག་པ་ཁུར། ད་འདི་མཚོ་སྔོན་པོའི་ཁ་གི་ལམ་འདི་ནི་དེ་གི་ལམ་ཨ་ཙི་བདེ་མོ་རེད། དེའི་ཐོག་གི་འཕྲུལ་རྟ་ད་རྒྱུག་རྒྱུ་མེད་ནོ་དེ་རིགས་ཀྱི་རྒྱུག་ག་ཞོག་ད་ནི་ད་ཐང་བརྒྱབ་ན་དེ་འཕྲོ་དེ་གི་ད་བསད་ན་བས་འགྱོ་ས་ཡོད་ནི་མ་རེད། དེ་མོ་ཡིན་ཟིག་གི་ནི་ད་རྒྱུག་མི་ཉན། ཆ་ག་ག་ལེ་འགྱོ་རོགས་གྱིས། ས་ར་ཡང་འཚམ་པོར་བདེ་མོ་ར་ཐོང་རེད། ད་ཧ་ར་ཡང་འཚམ་པོར་བདེ་མོ་ར་བུད་ད་སོང་། ན་གྱི་ཡི་ག་མ་འཇིག། རླངས་འཁོར་གི་ནང་མྱི་མང་བོ་བཞག། ད་དེ་ནས་དེ་གི་རྒྱུག། དེ་རིགས་འགན་མི་ཁུར་ནི་ལས་ཀ་དེ་མོ་ཡེད་མི་ཉན། ཐམས་ཅད་པོ་བདེ་འཇགས་ལ་ད་བསམ་བློ་གཏང་དགོས། ཆ་ག་དེ་གི་དལ་མོ་ལྷོད་མོ་གྱིས། དེ་གི་དེ་ཧ་ར་དེ་གི་ཤོར་ར་སོང་། དེ་གི་རང་རང་སོ་སོ་ཁས་ལེན་དམ་བཅའ་ཡེད་ཀྱིན་འདི་ཚོ་ཡག་པ་ཟིག་དེ་གི་ད་ཚིག་ཐོག་གི་སྡོད། དེ་རིགས་ཅིག་ད་ང་ཅག་གི་ཚེ་འདི་བདེ་མོ། ཚེ་ཕྱི་མ་ལ་ཡང་དེ་གི་བདེ་མོ། དེ་མོ་ཟིག་ཡོང་ནི་རེད་ནི། ད་དེ་ཐམས་ཅད་པོ་དེ་གི་སོང་། དེ་བས་ཁ་ཁ་ཅང་མེད།